ଦେଖି ହରଷ ନନ୍ଦକୁମାର ଯେ। ବଡ଼ ବୁଆ, କିଏ ଗୁଟେ ହେଲା ଦେଖି ଆସ, ଗଲ ଗଲ ଲାଗଲା। ଇଟା ସେ ବାବୁ, ଇଟା ସେ ବାବୁ, ଆର୍ ମୋର୍ ନାଁ ହଉଛେ ଡାବୁ। କାଣା ଡାବସୁ? କୁକୁରା। ଗାର୍ସ ଦୁର୍ଗା ପୂଜା ବସେସେ, ଶନି ପାବାର। କୁକୁରା କର୍ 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 କରି ଡାବି ଦେସି, ବାହାରେ ଅଣ୍ଡା ପାରଲେ ଫାଟି ଯିବା ବୋଲେ। ଇଟା ସେ ବାବୁ। ଇଟା ସେ ବାବୁ। ହଇ କି ବାବୁ ଧନ କଳା କାହ୍ନୁ। ହଇ କି ଦୂତୀ ସଜନୀ। ତମକୁ ଉଲିକେ ହଉଛ। ଭଲେ ଥ, ସବୁବେଲେ ଖୁସିରେ ରହ ଗୋ। ଆର୍ ଛୁଆ ପିଲାକେ ଡୋଲେ ପୁଆବ। ମା, ତମେ ମତେ ଡାକୁଥିଲ? ମୁଇଁ ତମକୁ ଡାକୁଥିଲି। ଫୋନ ଫାନ ଟିକେ ନି କରତନ ଗୋ ପିଲା। ତମରଟା ବିଜି ବଏଲା, ବିଜି ବତାଲା, ବାବୁ ତିନ୍ ଥର କଲା, ମୁଇଁ ତିନ୍ ଥର କଲି, ତୋରଟା ବିଜି, ବିଜି ବତାଲା। ବିଜି ବଏଲା, ଛୁଆ ପିଲା ମୋବାଇଲ ଦେଖୁଥିବେ। ନାଇଁ ଗୋ, ଇନେ ତୋରଟା ନି ପାଇବାର ଟାୱାର କିନି। ଏ ବାବୁ ଡାକିଛନ୍। ହଏ। ମା, ଏନେ କି କେନି ଦୁର୍ଗା ପୂଜା ଦିନେ କେନ୍ତା ଡାକଲେ ବୋଲୁଛେ? ଯାତ୍ରା ହଉଛେ, ଯାତ୍ରା ହଉଛେ, ଦେଖି ଆସ ନା ରେ ବାବୁ। ହଁ। ଡାକିଥିନୁ। ସତେ କେ? ଏ ଭାବ ବିନୋଦିଆ ଭାବର ହରି ହୋ। କେଁ ହେଲା ଯେ ଡାକଲ ହରି? ହରବର ନି ହ, ହରବର ନି ହ ବୋଲ। କେଁ? ଏ ଭାବ ବିନୋଦିଆ ଭାବର ହରି ହୋ। କେଁ ହେଲା ଯେ ଡାକଲ ହରି? ହେତେ ଦୁଃଖ ପଡ଼ିଛେ, କେଁ ସୁଖ ପଡ଼ିଛେ, କେଁ ଦୁଃଖ ପଡ଼ିଛେ, କେଁ କଥା ହେଇଛେ, ମନ କଥା କହ ଖୋଲି। ଏ ଭାବ ବିନୋଦିଆ ଭାବର ହରି ହୋ, କେଁ ହେଲା ଯେ ଡାକଲ ହରି? ଏ ଭାବ ବିନୋଦିଆ ଭାବର ହରି ହୋ, ଶୁନ, କେଁ ହେଲା ଯେ ଡାକଲ ହରି? ପିଲା ଡାକଲେ କି କେତେ ହେଇଥିଲା ଜାନିଛ ଗୋ ବାବୁ? କେତେ ବାଜିଥିଲା କହିଦେମି କେଁ? ଆଗ ହୋଇଥିଲା ଗୋ 11 12, ଡାକ ଦେଲ ଗୋ ମୁରଲୀଧର। ଆରେ ହୋଇଥିଲା ମା 11 12, ଡାକ ଦେଲ ଗୋ ମୁରଲୀଧର। କାଣା ତମର ନା ହୋଇଛେ, କହିଦିଅ ଝାଏଁ ବୋଲୁଛେ। କାଁ ଦୁଃଖ ପଡ଼ିଛେ, କାଁ ସୁଖ ପଡ଼ିଛେ, କାଁ ଦୁଃଖ ପଡ଼ିଛେ, କାଁ ସୁଖ ପଡ଼ିଛେ, ଏ ମନର କଥା କହ ହରି। ଏ ଭାବ ବିନୋଦିଆ ଭାବର ହରି ହୋ, ଆରେ କେଁ ହେଲା ଯେ ଡାକଲ ହରି? ଆରେ ଭାବ ବିନୋଦିଆ ଭାବର ହରି ହୋ, ଆରେ କେଁ ହେଲା ଯେ ଡାକଲ ହରି? ଆଗୋ ଦୂତୀ କା ବୋଇଲେ ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗା ଅବତାର ଯହିଁ ପାଇଁ କି ଗୋପାଳୁଣି ତୁଲେ। ଆଗୋ କରି ନାହିଁ ରାସ ଆଜ ଅବଶ୍ୟ ଦୂତୀକେ ଗୋ ଦୂତୀକେ। ଆହା। ଧନ ଗୋପୀମାନେ ହେଲେ ନାଇଁ ଗୋ ଦୂତୀକେ। ହଇ କି ଦୂତୀ ସୟନୀ? ହଇ କି ବାବୁ ଧନ କଲା କାହ୍ନୁ? ଆଜି ମୁଇଁ ଗୁଟେ ବଡ଼ ବିପଦ ଥି ପଡ଼ି ଯାଇଛେ। ମା, କେ ବିପଦ ପଡ଼ିଛେ? ମଝା ନଦୀରେ ଭାସି ଯିବାର ପଡ଼ଛେ। ଆନ ତ ଛିନମି, ଆନ। ତୁମେ ଯଦି ସେ ବିପଦରୁ ମତେ ଉଦ୍ଧାର ନି କରବ, ଉଦ୍ଧାର କରବା ଲାଗି ଆର୍ କେହି ନାଇଁ। ମା, ଯେନ୍ ପାଏନ୍ ଝଡ଼ିଥି ତ ଉହଲି ବି ଯିବାର ବିନ୍ନି। କାଣା ହେଇଛେ ଜାନିଛ? ହଏ ଗୋ। ଆଗୋ ଦୂତୀ। ମତେ କହେଲେ ସିନା ଜାନମି ନି ଗୋ ମା। ଆଗୋ ଯାଇଥିଲି ସତ ମୁଇଁ ଯମୁନାକେ, ଆଗୋ ଦୂତୀ କେ। ଆଜି ଯାଇଥିଲି ସତ ମୁଇଁ ଯମୁନାକେ, ଆଗୋ ଦୂତୀ କେ। ସତେ କେଁ ବାବୁ? ମୋର ଗଲା ବେଲେ ଘାଟେ ଗାଧୁଥିଲ। ମୋର ଗଲା ବେଲେ ଘାଟେ ଗାଧୁଥିଲ, ଘାଟେ ଗାଧୁଥିଲ, ଘାଟେ ଗାଧୁଥିଲ। ଦୂତୀ ଗୋ। କେନ୍ତା ଲା ଗାଧୁଥିଲ ଯେ? ହଏ, ହଏ। ସେ ଗଜବନ ନ। କେନ୍ତା କଲେ ଜାନିଛ? କେନ୍ତା ହେଇଛେ? ଯେନ୍ତା ଦେଖଲା ମାରି ଦେଲା ଡେବରି ଆଁଖିକେ, ଡେବରି ଆଁଖିକେ। ଯେନ୍ତା ଦେଖଲା ମାରି ଦେଲା ଡେବରି ଆଁଖିକେ, ଡେବରି ଆଁଖିକେ। ଯାଇଥିଲି ସତ ମୁଇଁ ଯମୁନାକେ, ଆଗୋ ଦୂତୀକେ। ଆଜି ଗାଧି ଯାଇଥିଲି ମୁଇଁ ଯମୁନାକେ, ଆଗୋ ଦୂତୀକେ। ମୋର ଗଲା ବେଲେ ଘାଟ ଗାଧୁଥିଲା, ମୋର ଗଲା ବେଲେ ଘାଟ ଗାଧୁଥିଲା, ଘାଟ ଗାଧୁଥିଲା, ଘାଟ ଗାଧୁଥିଲା। ଦୂତୀ ଗୋ। ବାବୁ, କେନ୍ତା ହେଇଛେ ମୋର୍ ସୁନା? ତୁମର ସାଙ୍ଗେ ଯେନ୍ ଥିଲେ। ଓ, ଆମେ ଗାଧି ଗଲା ବେଲେ। ଯେନ୍ତା ଦେଖଲା ମାରି ଦେଲା ଡେବରି ଆଁଖିକେ, ଡେବରି ଆଁଖିକେ। ଯେନ୍ତା ଦେଖଲା ମାରି ଦେଲା ଡେବରି ଆଁଖିକେ, ଡେବରି ଆଁଖିକେ। ହଇ କି ଦୂତୀ ସୟନୀ। ଆଗୋ ଯେନ୍ତା ଦେଖିଦେଲା, ହସଲା ମୁଲ କଲା, ତାର ଗୋରି ଗାଲ ବାଇ କଲା ଗୋ ଦୂତୀ, ତାର ତ ଫୁଲକି ଗାଲ ବାଇ କଲା। ତାର ଲାଗି ମୁଇଁ ହେଲି ଏତେ ସରି, ମନ ମୋର ହେଲା ପାଗଲା ଗୋ ଦୂତୀ, ଇ ମନ ମୋର ହେଲା ପାଗଲା। ହେ, ହେ। କାହାର ଲାଗି ପିଲା ଏନ୍ତା ହଉଛନ୍? ଆଁଖି ନିନ୍ଦ ନାଇଁ କି ପେଟେ ଭୋକ୍ ନାଇଁ। ଆଗୋ ଯେନ୍ତା ଦେଖିଦେଲା, ହସଲା ମୁଲ କଲା, ତାର ଗୋରି ଗାଲ ବାଇ କଲା ଗୋ ଦୂତୀ, ତାର ତ ଫୁଲକି ଗାଲ ବାଇ କଲା। ତାର ଲାଗି ମୁଇଁ ହେଲି ଏତେ ସରି, ମନ ମୋର ହେଲା ପାଗଲା ଗୋ ଦୂତୀ, ମନ ମୋର ହେଲା ପାଗଲା। ଯା ଆଗୋ ଦୂତୀ ଆନି ଦେବୁ ରାତି, ଯା ଆଗୋ ଦୂତୀ ଆନି ଦେବୁ ରାତି, ଆନି ଦେବୁ ରାତି, ଆନି ଦେବୁ ରାତି। ମୋହରା ଟିକେ ଆମା। ହେ କର ଧରି କରି କହୁଛେ ତୋତେ ଆଗୋ ଦୂତୀକେ। ଜାଗା ଆନି ଦେବୁ ତୁଇ ସେ ମଲମଲିକେ, ଆଗୋ ଦୂତୀକେ। ହଇ କି ଦୂତୀ ସଜନୀ। ହଇ କି ବାବୁ ଧନ କଲା। ଗାଧି ଗୁଧା ସାରି ଆର୍ ଫେର୍ ଥରେ କେନ୍ତା କଲେ ଜାନିଛ? କାଁ କଲେ? ଆଗୋ ଆଖି ମାରି କରି ଚାଲିଗଲା ଗୋରି, ମନ ହେଲା ବାଇଁ ବାଇଁ ରେ ଧନ, ଇ ମୋର ମନ ହେଲା ବାଇଁ ବାଇଁ। ବିଲକୁଲ ବୁଝିବାର ନାଇଁ ଗୋ ଦୂତୀ, ହଁ, ମୋଟେ ତ ବୁଝିବାର ନାଇଁ। ହେ ରସିକ କହଇ ଯା ରେ ଗେହ୍ଲେଇ, ରସିକ କହଇ ଯା ରେ ଗେହ୍ଲେଇ, ଯା ରେ ଗେହ୍ଲେଇ, ଯା ରେ ଗେହ୍ଲେଇ। ମହଦିଆ ପିଲାର କଥା କହୁଛ? ଆମର ମହଦା ରସିକ ସାହୁ ଦଣ୍ଡ ସମ୍ରାଟ। ଏମାନେ କହିଲେ ବି ନି ଯାମୁ। ପାରେ ଯା, ପାରେ ଯା, କାଲକେ ନେଇ ଯିବୁ, ଆଜ ଖାଲି ପାରେ। ଏ ଗୁରୁର ବୁଢ଼ାର କଥା ମାନିକରି ବି ନି ଯାମୁ। ଏ ରସିକ କହଇ ଯା ରେ ଗେହ୍ଲେଇ, ରସିକ କହଇ ଯା ରେ ଗେହ୍ଲେଇ, ଯା ରେ ଗେହ୍ଲେଇ, ଯା ରେ ଗେହ୍ଲେଇ। ଜାଗା ଆନି ଦେବ ତେ ସେ ଷ୍ଟାଇଲ ବାଲିକେ, ଆଗୋ ଦୂତୀକେ। ଆଜି ଯାଇଥିଲି ସତ ମୁଇଁ ଯମୁନାକେ, ଆଗୋ ଦୂତୀକେ। ମୋର ଗଲା ବେଲେ ଘାଟ ଗାଧୁଥିଲା, ମୋର ଗଲା ବେଲେ ଘାଟ ଗାଧୁଥିଲା, ଘାଟ ଗାଧୁଥିଲା, ଘାଟ ଗାଧୁଥିଲା। ଯେନ୍ତା ଦେଖଲା ମାରି ଦେଲା ଡେବ୍ରି ଆଁଖିକେ, ଡେବ୍ରି ଆଁଖିକେ। ଯେନ୍ତା ଦେଖଲା ମାରି ଦେଲା ଡେବ୍ରି ଆଁଖିକେ, ଡେବ୍ରି ଆଁଖିକେ। ଆଗୋ ଏଥକୁ ଉପାୟ କର ବହନ, ମୋ ମନସୁ ମରି ବିଧାତା ବଚନ। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। ହସଲାନ, ହସଲାନ। ହସଲେ ନା ବଏଲା? ଯିବା, ଯିବା। ଯିବେ। ଇଚ୍ଛା ଅଛି। ହଁ, ହଁ। ଯେ ହସଲା ସେ ଫସଲା। କହ, କହ, କହ। ଆଗୋ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। ଆର୍ କାହାଠାରେ ତମର ବଳିଛି ମତି ମା, ତା ପାଖକୁ ଯିବି ମୁଇଁ। ଆଗୋ କହିବି ବଚନ, ଆର୍ ମୋହିମି ତାର ମନ। ହଁ, ହଁ। ଆଗୋ କହିମି ବଚନ ଗୋ, ଆର୍ ମୋହିମି ତାର ମନ। ହଁ, ହଁ। ବାପ ଧନ, ଏ ସୁନା ତୁମକୁ ଦେବି ଭେଟାଏ। ସଖା, ଦୂତୀ ବୁଝି ନାଇଁ ପାରଲେ କେଁ ବୋଲୁଛେଁ ମୁଇଁ। ଏନ୍ତା ବଦଲେ କହଲେ ବୁଝବେ କାଁ? ଦୂତୀ ହଉଛନ୍ ବୁଢ଼ା ବୁଢ଼ୀ ଲୋକ୍, ଛୁଆ ପିଲାର ମା। ହଁ, ହଁ। ତୁଇ କାହାର କଥା କହୁଛୁ, ତାର ନାଁ, ତାର ଗାଁ, ତାର ଆଡ୍ରେସ ନି ବତେଇ ଦେଲେ କେନ୍ତା କରି ଜାନବା? ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। କିଏ ଗୋ? ମା ଏତେ ସେ ମୋର ରାଧା। ମା ତମର ମାଇ କେଁ ଯେ? ହଁ, ହଁ। ତାଙ୍କର ମାମୁଁ ଘରର କେଁ ଯେ ହେମାନେ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଏତେ ସୁନ୍ଦରୀ, ମନ ବି ଆଉ ସୁନ୍ଦରୀ ବେ। ଶଳା କାହିଁ କାଚ, କାହିଁ ମଣି ଆର୍ କାହିଁ ଘୁଡ଼ା ମୁତର, କାହିଁ ପଇଡ଼ ପାନି, କାହିଁ ଡିବିରି, କାହିଁ ଲଣ୍ଠନ, କାହିଁ କମାଣ୍ଡର, କାହିଁ ଟ୍ରାକ୍ଟର, ଆର୍ କାହିଁ ଆଶା ଦିଦି, ଆର୍ କାହିଁ ଡାକ୍ତର। ସମାନ କରବୁ? ନାଇଁ ହୁଏ। ତୁଇ ଖାଲି ପେସେଣ୍ଟ ନାଇଁ ପାରବୁ, ସେ ଅପରେସନ କରି ପାରବୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000, ଏ ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ବିଶେଷ ଅଟନ୍ତି ରାଜଦୋହିତ। ଆର୍ ତା ପାଶ ଗୋ ଦୂତୀ ଛଡ଼ା ତୁରିତ, ମୋଟ ରାଜତନୟ। ଆଗୋ ଏତେ ବୋଲି ହରି ଦୂତୀ କର ଧରି ଦୂତିକା ଗୋ ଦୂତିକା। ସଖୀ ଯାଇତି ବୁଝାଇ କହ ଗୋ ଦୂତିକା। ହଇ କି ଦୂତୀ ସୟନୀ, ମତେ ତୁମେ ଗୋପପୁରର ସେ ମୋର ରାଧା ସୁନ୍ଦରୀ, ସେ ମୋର ରାଧା ମାଇକେ ଟିକେ ଡାକି ଆନି ଦବ ବେଲେ, ମୋର ସାଙ୍ଗର ଜୁଲି, ଗାଲର ମାଲି, ଜୀବନର ସାଥୀ ବନାମି ବୋଲିକରି ଭାବୁଛେଁ ମୁଇଁ। ଓ, ହେତର ଲାଗି ଡାକିଛ? ହେଥିର୍ ଲାଗି ତମକୁ ଡାକିଛେଁ ମୁଇଁ। ମାମୁଁ, ସେମାନେ ତ ମାଇ ବୋଲସନ୍, ଦୁନିଆଥି ଟୁକେଲ ନି ମିଲା, ତାକର ମାଇକେ ମନ କରତେ କେଁ? ଏ ବୁଆ ଟୁକେଲ ମିଲଲେ କାଁ କରବୁ? ଏ ମା। ଯାହାର ଯେନ୍ତା ଇଚ୍ଛା ରେ ନାକର ତଲେ ମେଛା ବଲା ନା। ଯାର ଯେନ୍ତା ସଉକି। ଟେବୁଲ ଉପରେ ଚୌକି ହୁଏ। ସତ ବୋଇଲ। ସେମାନେ ମତେ ଭଲ ପାଏସନ୍, ମୁଇଁ ତାଙ୍କୁ ଭଲ ପାଏସି। ଭଲ ପାଇବାଟା ଖରାପ କାଁ? ଭଲ ପାଇବାଟା କେନ୍ତା ରେ? ବା, ଭଲ ପାଇବାଟା ଖରାପ? ନିଜର ମାଇକେ କାଣା, ନିଜର ମାକେ ଭଲ ପାଇଯାସି। ସତେ କେଁ? ନିଜର ବୁହେନକେ ଭଲ ପାଇଯାସି। ନିଜର ଭାଇକେ ଭଲ ପାଇଯାସି, ନିଜର ବାପାକେ ଭଲ ପାଇଯାସି, ନିଜର ଭାଉଜକେ ଭଲ ପାଇବାଟା ଖରାପ? ଯେ ମାମୁଁ ଗୋ, ଯିବାରଟା ଯିମି, ହେଲେ ଗୁଟେ ସର୍ତ୍ତରେ ଯିମି। ବା, ଇ ବୁଢ଼ା ବୁଢ଼ୀ ବେଲେ ତୁଇ ଆର୍ ସର୍ତ୍ତ କରୁଛୁ। ବାବୁକେ କଥାଟେ ପଚରାମା। ଯଦି କହିପାରବେ ବେଲେ ଯିମା ଆନିଦେମା। ପିଲା, ଉପର ମନକେ କହୁଛେ, ଭିତର ମନକେ ଘା ଜାତି ଗାଁରେ। ଯେ କାଁ ବୋଲୁଛନ୍ ଯେ? ଏ ବା, ଗୁଟେ କଥାଟେ ପଚରାମି, ଯଦି କହିପାରବେ ବୋଲେ, ହଁ, ଯିମି ବୋଲୁଛନ୍। କାଣା ପଚରାବେ? କେ ଜାନେ ବୁଆ, ତମେ କେତେ ଧାନ ଚଉଲ ପାଇଛ? ଠିକ୍ ଅଛେ, ପଚରା ହେନ୍ତା ହେଲେ, କାଣା ପଚରାବ ଯେ? ପଚରାମା ନାଇଁ କେଁ ମାମୁଁ ଗୋ? ଏ ଭାବର ଭୋଳା, ଚକାଡୋଳା, ନନ୍ଦର ଧରା କାହ୍ନୁ ନନ୍ଦର ବୋଲା। ହେ ଭାବର ଭୋଳା, ଚକାଡୋଳା, ନନ୍ଦର ଧରା କାହ୍ନୁ ନନ୍ଦର ବୋଲା। ମୁଁ ଜ୍ଞାନ ଭିକାରୀ, ଜ୍ଞାନ ମାଗୁଅଛି, ମୁଁ ଜ୍ଞାନ ଭିକାରୀ, ଜ୍ଞାନ ମାଗୁଅଛି, ଦିଅ ଜ୍ଞାନ ଚାବି ମାଳା। ଏ ଭାବର ଭୋଳା, ଚକାଡୋଳା, ନନ୍ଦର ଧରା କାହ୍ନୁ ନନ୍ଦର ବୋଲା। ମାମୁଁ ଗୋ, ହେ ଯଦି ତମ ନାମ ଅଟେ କୃଷ୍ଣ, କହ କିଏ ସେହି ପଞ୍ଚକୃଷ୍ଣ? ଯଦି ତମ ନାମ ଅଟେ କୃଷ୍ଣ, କହ କିଏ ସେହି ପଞ୍ଚକୃଷ୍ଣ? ସେହି ପଞ୍ଚକୃଷ୍ଣ କାହା ବାସସ୍ଥାନ? ସେହି ପଞ୍ଚକୃଷ୍ଣ କାହିଁ ବାସସ୍ଥାନ? ଅଧମ ବିପିନ ପଚାରିଲା। ଏ ଭାବର ଭୋଳା, ଚକାଡୋଳା, ନନ୍ଦର ଧରା କାହ୍ନୁ ନନ୍ଦର ବୋଲା। ମାମୁଁ, ଗୋପପୁରେ ତ ପାଞ୍ଚଟା କୃଷ୍ଣ ଅଛନ୍। କେତେ ଡୁପ୍ଲିକେଟ, ଅରିଜିନାଲ କି ଡୁପ୍ଲିକେଟଟା ଯେ, ମତେ ଏଇ କଥା ବୁଝେଇକରି କହିଦେଲେ, ତାକର ମାଇକେ ଯିମା ଆନିଦେମା, ଭୋର କଲା। ପିଲା। ହଁ, ହଁ। ଆମକୁ ଫେର ଦେ, ଦୁତି ଫେର। ଆମର ବି ଲେହିକରି ଆମକୁ ମିଉ କରୁଛନ୍। ଆମର ଘରେ ଫେର ମିଉ, ଆମେ ଯାଇ ଗୁରସ୍ ଟିକେ ଦେବାକେ ଚାଟୁଛେ। ଆର୍ ଆମର ଘରେ ମିଉ। ଆମେ ଡାକିଛୁଁ। ବେଶ, ବେଶ। ଆମର କଥା ମାନିକରି ଯିବା ବୋଲିକରି। କେଡ଼େ ଆଶା ଥି। ଆମେ ଡାକଲୁ ଯେ କାଁ କରି ଆସିଲେ? ହଏ, ହେତେ ଅଫିସ ଯଦି ତମକୁ ତମର ଗୁଲଗୁଲା ଦେଖିକରି ଆଇଲି ଗାରସୁଆ। ଗୁଲଗୁଲା ତ ଦେଖଲୁ କବାର। ନା ହେଲେ ଏଇ ଦୁକାନ ଖାପି ଦି, ଅଲଗା ଦୁକାନ ଦେଖମି ବୋଲଥିତି। କାଁ କରିବେ? ସଖା, ତ ଦୁତି କାଁ ବୋଇଲେ? ହେ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ଓଏ! ସେହି ପଞ୍ଚକୃଷ୍ଣ କାହିଁ ବାସସ୍ଥାନ? ଅଧମ ବିପିନ ପଚାରିଲା। ଇଟା ତ ଅଲଗାଟା କହେସି ଆମେ। ସଖା, ଠିକ୍ ଅଛେ, ଇଟା ତ କେସେଟ୍ ଥି ଅଛେ ବୋଲେ କହି ଦଉଛେଁ। ନାଇଁ ଶୁନବାର ତାଲେ ତୁମେ ବୋଇଲେ ଶୁନ ବୋଲ। ଆରେ ଗଜ ଗମନି ମୋର ଗେଲେଇ ରାନୀ ରେ। ଛାଡ଼, ଗୁଟା ଗୁଟା ଆନ୍ସର ଆସୁ। ଆରେ ଗଜ ଗମନି ମୋର ଗେଲେଇ ରାନୀ ରେ। ଆହା! ମତେ କରିଦେ ଘାଏ ତୋର ରଜା, ମତେ ବନେଇ ଦେ ମନର ରଜା। ହେ ତୋର କଲି କଥା ଲାଗସି ମିଠା ରେ, ତୁଇ ମୋର ଛାତିର କଲଜା। ହେ ତୋର କନି କଥା ଲାଗସି ମିଠା ରେ, ତୁଇ ମୋର ଛାତିର କଲଜା। ସଖା, ପୃଥି ଆପ ତେଜ ପବନ, ଆକାଶ ଯେ ପାଞ୍ଚ ଜଣ ଗୋ, ଏ ବଟଇ ପଞ୍ଚ କୃଷ୍ଣ ଗୋ, ଏ ବଟଇ ପଞ୍ଚ କୃଷ୍ଣ। ପୃଥି ଆପ ତେଜ ପବନ, ଆକାଶ ଯେ ପାଞ୍ଚ ଜଣ ଗୋ, ଏ ବଟଇ ପଞ୍ଚ କୃଷ୍ଣ ଗୋ, ଏ ବଟଇ ପଞ୍ଚ କୃଷ୍ଣ। ଆଗୋ ଜ୍ଞାନୀ ମାନେ ସେହି ଗୋ କୃଷ୍ଣଙ୍କୁ ଚିହ୍ନିବେ। ହଁ, ଆଗୋ ଜ୍ଞାନୀ ମାନେ ସେହି ଗୋ କୃଷ୍ଣଙ୍କୁ ଚିହ୍ନିବେ। ଛାଡ଼ି ଦିଅ। ତମେ ପଢ଼ଲେ ସିନା ଗୋ ପାଇବ ମଜା। ତମେ ପଢ଼ଲେ ସିନା ଗୋ ପାଇବ ମଜା। ହେ ତୋର କନି କଥା ଲାଗସି ମିଠା ରେ, ତୁଇ ମୋର ଛାତିର କଲଜା। ହେ ତୋର କନି କଥା ଖଡ଼ ମଧୁର ରେ, ମୋର ଛାତିର କଲଜା। ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ଏମାନେ କେନ୍ ବାସସ୍ଥାନ? କହିଦିଅ। ଆଗୋ ସେହି ପଞ୍ଚ କୃଷ୍ଣ ଜଣ ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ସେହି ପଞ୍ଚ କୃଷ୍ଣ ଜଣ ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ଆଗୋ 46 ପଟଲ ଦେଖିବ ସଜନୀ। ବାବୁ, ଆଗୋ 46 ପଟଲ ଗୋ ଦେଖିବ ସଜନୀ। ଇଟା ଲେଖିଛେ ବିପିନ କରୁତା ହେଜା। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା। ହେ ତୋର କଲି, ହେ ତୋର ନିଆଲି, ହେ ତୋର କଲି କଥା ଲାଗସି ମିଠା ରେ, ତୁଇ ମୋର ଛାତିର କଲଜା। ସଖା, ହେଲା କି ନି ହେଲା ଟିକେ ପତ୍ରେ ଦେଖ। ଇଟା ଡୁପ୍ଲିକେଟଟା, ଅରିଜିନାଲ କହ। ହଏ। ହଁ, ହଁ। ବା, ନାଇଁ ହେଇକରି ଏଟା ହେ ଗୁରୁ ଲେଖିଛନ୍ ହେଟା। ଆର ପ୍ରକାର ଦିଅ। ଗୋଟେ ଆନ୍ସର ଆସ। ସଖା, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ, ତୁଇ ପୁଛିଲୁ ଯାହା। ହଁ, ହଁ। ଆଗୋ ଆଦି କଳ୍ପରୁ ମୁଁ କହୁଛି ତାହା। ସତେ? ଆଗୋ 162 ପୃଷ୍ଠାରେ ଦେଖିବୁ। ଆର୍ ତେବେ ତୋର ମନରେ ସଂଶୟ ଯିବୁ ଯେ, ଏଥୁ ଅନ୍ୟ ଶାସ୍ତ୍ରେ ତୁହି। ହଁ, ହଁ। ଆଗୋ ଖୋଜିଲେ ପଦ କାହିଁରୁ ପାଇବୁ? ଆଗୋ ଖୋଜିଲେ ପଦ କାହିଁରୁ ପାଇବୁ? ଦୂତିକା ଗୋ, ଏ ସଖୀ ତତେ ମୁଁ ଦେବି ବତାଏ। ଆଗୋ ଯେ କାଳେ ପୃଥ୍ୱୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଯୋଗ ନିଦ୍ରା ଯାନ୍ତେ, ଯୋଗମାୟା ସ୍ୱପ୍ନେ ଗୁପ୍ତେ ଭେଟନ୍ତେ ଗୋ ବିନ୍ଦୁ ତଳିଣ ତୋରିତେ। ଆର ପାଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ, ଦୂତିକା ଗୋ, ସଜନୀ ଗୋ, ହେ ସେ ତ ପ୍ରବେଶିଲା ଅଦ୍ଭୁତେ। ଦୂତିକା ଗୋ, ସଜନୀ ଗୋ, ସେ ତ ପ୍ରବେଶିଲା ଅଦ୍ଭୁତେ। ଯେତେବେଲେ ପୃଥିବୀଟା ଶୂନ୍ୟ ଶୂନ୍ୟ ମହାଶୂନ୍ୟ ହେଇଥିଲା, ସଖା, ତ କାଣା ହେଇଛେ? ଯେ କାଳେ ପୃଥ୍ୱୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଯୋଗ ନିଦ୍ରା ଯାନ୍ତେ, ଯୋଗ ମାୟା ସ୍ୱପ୍ନେ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ଟଲିଣ ତରିତେ। ପାଞ୍ଚ ଭାଗ ହୋଇ ଆଦି ମାତା ଗର୍ଭେ ସଜନୀ ଗୋ ପ୍ରବେଶିଲା ଅଦ୍ଭୁତେ। ହଏ, ହଏ। ସେ ଆଦି ମାତାଙ୍କର ଗର୍ଭରୁ କିଏ କିଏ ଜନ୍ମ ହେଲେ? କହି ଦେଖ। ଆଗ ବିରାଟ ସୁରାଟ ମୁରାଟ କୃଷ୍ଣ, ଭୂ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ହଁ। ଆରେ ଆଦି ମାତା ଗର୍ଭୁ ହେଲୁ ଜନମ ଗୋ, ମୁଁ ଅଟଇ ଭବ କୃଷ୍ଣ। ସ୍ୱୟଂ କୃଷ୍ଣ। ଆରେ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରିୟ ସହୀ। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରିୟ ସହୀ। ଆରେ କେତେ ପଚାରୁ ମୋର ନାମରେ ସଜନୀ। ଚିହ୍ନ ମତେ ଗୋ ଏବେ ଚିହ୍ନ। ସଖା, ହେଲା କି ନାଇଁ ବୋଲ? ହେଲା କି ନି ଗୋ? ଏଇଟା ଆମର ବାବୁ ଗୋ। ଏଇଟା ତମର ବାବୁ? ଆଦେ ମୁଇଁ ଜାନଲି। ତମର ସେ ଜନମ କଲା ବାବୁ? ହଏ। ସଖା, ଗୁଟେ ହାତେ ନାଇଁ ବାଜେ ତାଲି ରେ ସରମଲି। ଆଚ୍ଛା, ଆଚ୍ଛା। ପାଞ୍ଚଟା ପତର ହେଲେ ଜାଗରେ ଶିଖଲି। ସ୍ତ୍ରୀକୁ ନ ଯିବୁ ପରତେ ଛେରିବା ପର୍ଯ୍ୟନ୍ତେ। ଯଦି କରିବେ କୁଇଁ କାଇଁ, ଆଦିଡ଼ି ଦେବୁ ଏନ୍ତା କଂକ୍ରିଟ ଭୂଇଁ। ଯଦି କରବା ଉକୁର ବୁକୁର, ଦଶରା ମାସଟା ଅତି ପୁଟାନ ଉଲି ଦେବି। ଯଦି କରବା ହାଁ ହାଁ, କେନ୍ତା ପଲାବା? ତାର ପଲାବା ଯେ କୁଇଁ, କୁଇଁ, କୁଇଁ କରି ପଲାବା। ଆଗ ମତେ କଥା ଏକ କହିବ ବୁଝାଇ। କାଁ ବୋଲି କରି? ଏ ମତେ କଥା ଏକ କହିବ ବୁଝାଇ ଗୋ ମୋର ଦୂତୀ ସହି। ମୋର ମନରେ ସନ୍ଦେହ ଲାଗଇ। ଆହା। ହେ ମତେ କଥା ଏକ କହିବ ବୁଝାଇ। ମତେ କଥା ଏକ କହିବ ବୁଝାଇ ଗୋ ମୋର ଦୂତୀ ସହି। ମୋର ମନରେ ସନ୍ଦେହ ଲାଗଇ। ସଖା, ଦୂତୀ ଘରକେ କହ, ଆଗୋ ଭୈରବକୁ ବିବାହ ହେଲୁ। ପୁଅ ଝିଅ ନି ପାଏଲୁ ଗୋ, ପୁଅ ଝିଅ ନି ପାଏଲୁ। ଭୈରବକୁ ବିବାହ ହେଲୁ। ପୁଅ ଝିଅ ନି ପାଏଲୁ ଗୋ, ପୁଅ ଝିଅ ନି ପାଏଲୁ। ଆ ଲକ୍ଷ୍ମୀ ଅଭିଶାପେ ମଲେ ସେହି, ଲକ୍ଷ୍ମୀ ଅଭିଶାପେ ମଲେ ସେହି ଗୋ ମୋର ଦୂତୀ ସହି। ବନ୍ଧ୍ୟା କି ବିଟପି ଗୋ ତୁହି, ବନ୍ଧ୍ୟା କି ବିଟପି ଗୋ ତୁହି। ଦୂତୀ ଭୈରବ ବୁଢ଼ାକେ ବିହା ହେଲେ। 12 ବର୍ଷ ତକ୍ ତାର ଘରେ ଖଟଲେ। 12 ବର୍ଷ ଭିତରେ ତମକୁ ପିଲା ଛୁଆ ନାଇଁ ହେଲା। ନାଇଁ ହେଲେ ଯେ କାଁ ହେଇଗଲା? ବୋଇଲେ ତୁମେ ବାଝନଟା କାଁ ବୋଲଛ ମୁଇଁ? ବାଝନଟା ଯେ କାଁ ହେଇଗଲା ମା ଗୋ? ସଖା, ତ 12 ବର୍ଷ ଭିତରେ ସେ ଭୈରବ ବୁଢ଼ା ପରେ ମରିଗଲା। ବୋଇଲେ ଦୂତୀ କାଣା ହେଲା? ରାଣୀ। ରାଣୀ ହେଲେ ଆର୍ ହେବା? ନାଇଁ ହୋଏ। ରାଣୀଟା। ହେ ଚୁଡ଼ି ପିନ୍ଧିଛେ ଯେ ରେ। 12 ବର୍ଷ ଭିତରେ ଯଦି ଛୁଆ ପିଲା ନାଇଁ ହେଲେ, ଏକରେ ବାଝନଟା ହେଲେ, ବାଝନଟା ହେଲା। ଦୁଇରେ ରାଣୀଟା ହେଲେ, ଯେତେବେଲେ ଭୈରବ ବୁଢ଼ା ମରିଗଲା। ବେ, ବେ। ତାତି ଲାଗି ମୁଇଁ ପଚରଉଛେ ଯେ ତୁମେ ଆକ୍ଚୁଆଲି ବନ୍ଧ୍ୟାଟା ଯେ ନାଇଁ ହେଲା କେଁ? ହଏ। ହେଁ? ତାପରେ ଆର୍ ଗୁଟେ କଥା କହେବେ। କାଣା? ଆଗୋ ଯଦି ବି ପୁତ୍ର ପାଇଲ, ତୁମେ ତାହେଲେ ବିଟପି ହେଲ ଗୋ, ବେଶ୍ୟାରେ ଗଣନା ହେଲ। ପିଲାକେ ସମ୍ଭଲା, କେନ୍ତା କଥାବାର୍ତ୍ତା କହୁଛ? ଆଗୋ ଯଦି ବି ପୁତ୍ର ପାଇଲ, ତୁମେ ତାହେଲେ ବିଟପି ହେଲ ଗୋ, ବେଶ୍ୟାରେ ଗଣନା ହେଲ। ହେ ତୁମର ପୁତ୍ର ନାମ କହିବ ବୁଝାଇ। ଆର୍ ଗୁଟେ କଥା କହେବେ, ଯଦି ପାଇଛନ୍, ପିଲାମାନଙ୍କର ନାଁ କହେବେ। ଭୈରବ ବୁଢ଼ା ତ ମରିଗଲା, ସେଟା କାର ଗୁଟେ ପାଇବେ ଯେ କହେବେ। ହେ ତୁମର ଲଭର ନାମ କହିବ ବୁଝାଇ। ହେଟା କାଣା? ଏ ତୁମର ଲଭର ନାମ କହିବ ବୁଝାଇ ଗୋ ମୋର ଦୂତୀ ସହୀ। ଏ ତତେ ଗୋପରେ ବୋଲୁଛନ୍ ଘଇତା ଖାଇ। ସଖା, ତ ଯଦି ବି ପିଲା ଛୁଆ ପାଇଲ, ସେ ପିଲାମାନଙ୍କର ନାଁ କାଣା? ଆର୍ ଭୈରବ ବୁଢ଼ା ତ ମରିଗଲା, ସେ ପିଲାମାନେ କାର ଆଡୁ ପାଇଲ, ତାର ନାଁ କହେବ, କାହାକେ ଭଲ ପାଇଥିଲ ଯେ ବୋଲବ। ସେ ତୁମର ଲଭର ନାଁ କହେବ। ହଁ ବୋଲଛନ୍ ତମର ଦାଦା ମାନେ ବି। କେନ୍ତା କରି ପାଇଲୁ ଯେ କହେବୁ? କେନ୍ତା? ହଁ। ଭଲ ତାମିଲନାଡୁ ଯାଇକରି। ତାପରେ ଆର୍ ଗୁଟେ କଥା କହେବ। ଆଉ କା କହ? ଆଗୋ କେଉଁ ଗ୍ରାମେ ଜନ୍ମ ତୋର? ହଁ, ମତେ କହ ରେ ଗୋ ଲାର ହାର। ଆଗୋ କେଉଁ ଗ୍ରାମେ ଜନ୍ମ ତୋର? ହଁ, ମତେ କହ ରେ ଗୋ ଲାର ହାର। ଆରେ ମାତା ପିତା ନାମ ତୋର କହିବୁ ବୁଝାଇ। ଆରେ ମାତା ପିତା ନାମ ତୋର କହିବୁ ବୁଝାଇ ଗୋ ମୋର ଦୂତୀ ସହୀ। ହେ ତତେ ଗୋପରେ ବୋଲୁଛନ୍ ଘଇତା ଖାଇ। ତତେ ଗୋପରେ ବୋଲୁଛନ୍ ଘଇତା ଖାଇ। ସଖା, ଦେଖ, 12 ବର୍ଷ ଖଟଲେ ଛୁଆ ପିଲା ନାଇଁ ହେଲା। ଯେ କାଁ ହେଲା ଛୁଆ ପିଲା ଇନ? ଏକରେ ବାଝନ ହେଲ। 2 ନମ୍ବରରେ ମରିଗଲେ 12 ବର୍ଷ ପରେ ଲକ୍ଷ୍ମୀଙ୍କର ଅଭିଶାପ୍ୟରୁ ଭୈରବ ବୁଢ଼ା। ରାଣୀଟା ହେଲ। ବୋଇଲେ ଦୂତୀକେ କାଁ ବୋଲସନ୍? ଗୋପୁର ଲୋକର ଏଇ ଦୂତୀ ଘଇତା ଖାଇଟା ବୋଲସନ୍। ଇତାର ମୁହଁ ଦେଖିକରି ଗଲା ଜୟ ନାଇଁ ହୁଏ ବୋଲସନ୍। ମୁଇଁ କାଲିକା ନି ଜାନିଥାଇ। ହଁ? ହଁ, ହଁ। ଆର୍ ମୁଇଁ କାଲିକା ଦୂତୀର ମୁହଁ ଦେଖିକରି ଗଲି ରେ ବୁଲା ଉଠୁନ। ତୁଇ କାହିଁ ଗଲୁ ଦୂତୀର ମୁହଁ ଦେଖିକରି? ଏ ବୁଆ ପଞ୍ଚାୟତକେ ଚଉଲ ସେ କାର୍ଡ ନମ୍ବର ଲଗେଇ ଗନି। ରାସନ କାର୍ଡ ଲଗେଇ ଗଲୁ? ନମ୍ବର ଲଗେଇ ଗନି। ଚାଉଲ ପାଇବାର ଲାଗି? ହଏ, ନାଇଁ ପାଏନି ପିଲା। କେନ୍ତା? ଇତାର ମୁହଁ ଦେଖିକରି। ଏ ଗାଛର ଫିଗର ପିନ୍ଧି ହେଲା, ମୋର ମୁହଁ ଦେଖିକରି ଚଉଲ ନି ପାଇଲା ବୋଲେ। ବିଦ୍ୟା ଲଜ ସବୁଦିନ ଆସି ହେତି ଆର୍ ମୋର୍ ହେଇଦିନେ କାଲିକା ନି ଆଏଲା। ହୁଏ। ଦୂତୀ ଗୋ, ଆଗ ଯାହା ପ୍ରଶ୍ନ କଲି ଧନ, ହେ ତମେ ସଭାରେ କହବ ନ ଗୋ, ଶୁଣିବେ ପଣ୍ଡିତ ଜନ। ଆଗ ଯାହା ପ୍ରଶ୍ନ କଲି ଧନ, ହେ ତମେ ସଭାରେ କହବ ନ ଗୋ, ଶୁଣିବେ ପଣ୍ଡିତ ଜନ। ଆରେ ଏ ଗୀତରେ ଚଣ୍ଡାଲ ଲେଖଇ, ଏ ଗୀତରେ ଚଣ୍ଡାଲ ଲେଖଇ ଗୋ ମୋର ଦୂତୀ ସହୀ, ବନ୍ଧ୍ୟା କି ବିଟପି ଗୋ ତୁହି, ବନ୍ଧ୍ୟା କି ବିଟପି ଗୋ ତୁହି। ସଖା, ତ ଦୂତୀକେ କହ, ପ୍ରକୃତରେ ତୁମେ ଗୋପପୁର ବାଲା ନାଇଁ ହୁଏ। ଗୋପପୁର ଆମେ କେନ୍ ଗାଁରେ ଜନ୍ମ ହେଇଥିଲା ଗୋପପୁରର, ସେ ଗାଁ ନା କହେବ, ତମର ମାର ନା କହେବ, ତମର ବାପାର ନା କହେବ, ତମର ସ୍ୱାମୀର ନା ତ ତମେ ମାଝି ଟୁକେଲ ନାଇଁ ଧର ବୋଲିକରି ଆମେ କହିଦେଇଛୁ। ହଏ, ହଏ। ଛୁଆମାନଙ୍କର ନା କହେବ, କାର ଆଡୁ ପାଇଲ ଯେ, ଯଦି ନାଇଁ ପାଇ ନାଇଁ କହେବ। ଆର୍ ପାଇଛ ବୋଲେ ବି କହେବ। ସେ ତୁମର ଲଭର ନା କହେବ, ଦୂତୀ ବୋଲି ନା କିଏ ଦେଲା କହେବ ତମକୁ, ନାଇଁ କେଁ? ତାପରେ କହେବ, ସେ ଛୁଆମାନେ କେନ୍ କେନ୍ କବାର କରସନ୍। ବେ, ବେ, କେନେ ରହୁଛନ୍, କାଁ କବାର କରିକିରି ଖାଉଛନ୍। ମାମୁ। ମାମୁ ବୋଲେ ମୁଇଁ କାଁ କହେମି, ତୁଇ ଚହଲେଇ ହଉଛୁ, ଲେଛାବା ନି। ପିଲା ନାଇଁ ପାଇଛୁ ବୋଲଛୁ, ପିଲା ଛୁଆ। ନି ପାଇଛୁ। ଦେଖିଆ, ଏ ଦେ ବାବୁଟିଆ ପିଲା। ହେନ୍ତା ବୋଲସୁ। ଏ ବୁଆ, ଭୂତି କରି କରି ପାଇଛୁ? ନଡ଼େଇ ନାଇଁ କୁଚି କୁଚା ହେଇ ତ। ଆରେ ଗାରସା ଛୁଆ ପିଲା। ନାଇଁ ଗୋ ମା, ନଡ଼େଇ କୁଚି ହେସି ଭୂତି କଲେ। କୁନି ପତ୍ର କଇଁ, କାଦ ଚିଟକା ଚିଟକି ଦେମି, ଢେକି ମୁଡ଼ା ନନି ମୁଇଁ ଚିହ୍ନିଥିବ ବନେ କରି। ତୁମେ ସେ ଢେକି ମୁଡ଼ା। ହଁ। ଆରେ ବୁରା ଲଟି କରିଦେମି କୁଟକୁଟି ହେନେ ନାଇଁ ପାରୁତି ଉଠି। ଦେ ଲଗେଇ ଦେ ଲେହେଟି ପଡୁ। ଗୁରୁ ସେବିଥିଲେ ବିଦ୍ୟା ପଢିଥିଲେ, ଇ ବୁଠିର ସାଙ୍ଗେ ତ୍ରିନାଥ ବୁଠି ଛେଲ ବହଲିଆର ସାଙ୍ଗେ ହେବ କଣ୍ଟି। ମାମୁ। ନାଇଲେ ହେଟା ଢେକି ମୁଡ଼ାକେ ପଲାବ ଉଠି। ମୁଇଁ କାଁ କରମି, ତୁଇ ଖାତା ଖୋଲ ବାବୁ, ଦସ୍ତଖତ ମାରବା। ମୁଇଁ ଏନ୍ତା ବୋଲିଥିଲେ ନି ଦିଦି ମା। ଟୁପଲି ଉପରେ ଚାଲଲି, କଥା ନାଇଁ ଦୂତୀ ନନି ଭାଲଲି। ତ ଜାନିଛ ବୋଲେ କହିଦିଅ। ଖାତା ଖୋଲି ଦେ ତ। ତୁଇ ସବକର୍ ଲାଗ ଲାଗବୁ ମାମୁ, ଏନ୍ତା ଏନ୍ତା ଲୋକ ଲାଗ ନି ଲାଗବୁ। ଯେତେ ଲୋକ ଦେଖୁଥିବେ ଏନ୍ତା ଯାତ୍ରା ପର୍ବତି ଆଗ ନେଲା ବେଲକେ କେନ୍ତା ଲାଗ୍ସି? ଆଗ ଢେକି ମୁଡ଼ାନ ସେଟା ଦେବ କାଁ ଯେ ଗୋ ବୋଲଥିବେ। ନାଇଁ, ନାଇଁ, ସେ କରିଆ ଫିରାଲୁ ନା, ସେ ବୁଚକା ବୁଚକା ଯେନ୍ ଚଉଲ ନଉଛେ। କେଭେ ଦେଲୁ ଯେ ରେ ଗାଲସୁ? ସେ କରିଆ ତାର ନାଇଁ ଦେବାର ତାଲି। ସେ କରିଆ ତାର ବାପାକେ ଦେଇଛେ, ସେ ଧରୁଥିଲା, ମୁଇଁ ଦେଖିଲି ସେ। ହଏ, ହଏ। ମାମୁ ଗୋ, କହିଦଉନି କେଁ? ଏ ମା, କହିଦେ। ଆଗୋ ଦୂତିକା ବଇଲେ ନନ୍ଦ ଦୁଲାଲ, ମାତା ପିତା ମୋର ଗିରସ୍ତ ପୁଛିଲ। ଆଗୋ ଶାରଦା ଅଟଇ ମୋହରି ମାତା ଯେ, ବିଶୋକ ମୋହର ପିତା ଗୋ। କହିଦେ, କହିଦେ, କିଛି ନାଇଁ। ଭୈରବ ମୋହର ପତି। ମୁଇଁ ହେନ୍ତା ଛିଡ଼ଛିଡ଼ି ମେହେଜି କହିଦେସି। ତୋର ଛିଡ଼ ଛିଡ଼ି ଯାଇଛେ। ତୁମର ଦେହ କାଣା ଲାଜ ସରମ ନାଇଁ ନ କାଁ? କାଁ ବୋଲିକରି ଗାଡ଼ସ ତମେ କେନ୍ତା? ତୁମେ ନାଇଁ ଧରବ ବୋଲିକରି ତ ଆମେ କହିଦେଇଥିଲୁ। ବେଶ, ବେଶ, ପିଲା। ଇ ମାଝି ମାନେ ବା ମୁନୁଷ ମାନେ ତମେ ଡୋନ୍ ନାଚି ନି ଆସେ, ତମେ ଶିଖାଇ ଆଇଛ, ସବେ ଧରବ, ମା ମାନେ ଶିଖିଥ। ସବେ ଧରବ, ଧରବ। ସବେ କେନ୍ତା ଧରବେ ବୋ, ନି ହେଲା କଥା ତୁଇ ବି କହେସୁ ଯେ। କାଁଥି ଲାଗି ଧରୁଛନ୍ ମାଝି ମାନେ, ମୁନୁଷ ମାନେ ନା ଜାନୁଛୁ ଭାଇ? କାଁଥି ଲାଗି ଧରୁଛନ୍? ଇ ଗୁରୁ ପାର୍ଟି ଆତା ନାଇଁ, ଆର୍ ମାଝି ମାନେ ମୁନୁଷ ମାନଙ୍କର ନା ଧରତେ ନାଇଁ। ଗୁରୁ ପାର୍ଟି ହେଲା ଯେ କାଁ ହେଲା? ପଇସା ଲୁଭାରେ ଭକୁଆ ମୁନୁଷ। ଗାଛା ତୁଇ କେନ୍ତା? ଏ ଉଧବର ମାସେ ଆନବୁ ହେଁ, ଗୁରୁ କେନ୍ତା କପଡ଼ା ବେପାର କର୍ମା ତୁନ୍ ସା ବୋଲସୁ ସେ। ବିନା ଦସ୍ତଖତ ହଉଛେ। ଯେ କେନ୍ତା ହେଲା ଇଟା? ନାଇଁ ବୁଝଲୁ? ନାଇଁ ତ। ହେତି ଲାଗି କଥା ଥି କହେସନ୍ ବିଲା। କଥା ଥି କାଁ ବୋଲିକରି କହେସନ୍? ଇ ମେହେଜି କେ ଖାଏଲା ଗୁରୁ ପାର୍ଟି, ହଁ। ଆର୍ ମୁନୁଷ କେ ଖାଏଲା ମଦ ଭାଟି। ସବୁ ଦେଲେ ନ ଚାଟି। ମାନେ ମଦ ସବୁ ପିଇଦେଲେ। ହଁ। ମୁନୁଷ ଗଲା ହାଇଦ୍ରାବାଦ, ଆର୍ ମାହାଜି ହେଲା ବରବାଦ। ରାମ ରାଇଜେ ଗୁରସ୍ ଭାତ ବଲେ, କୃଷ୍ଣ ରାଇଜେ ଘି, ମୋହନ ମାଝି ରାଇଜେ ପାଉଚ ଜରି ଚିପି ଚିପି ପିଇବେ। ବକ୍ସିର ଏତେ କଥା ନି ଜାନି, ଗଡ଼ସା କେତେ କଥା ଜାନି। ମୁନୁଷ ଗଲା ତାମିଲନାଡୁ ଆର୍ ଛୁଆ ହେଲା ବାହାର ଆଡୁ। ତୁଇ କାହିଁ ଯିବୁ ତାମିଲନାଡୁ ଆର୍ କୁଲାର ଚଉଲ କେ କୁକୁର କେ ଖୁଆବୁ? ତୋର ଅଡ଼ିଆ ତ ଅତକା ହଉଛେ ବୋ। ଆର୍ ସେନୁ ଆଇଲେ ଠାକୁରେ ଦେଲେ ବୋଲଥିବୁ। ଆଗ ଭୈରବ ମୋହର ପତି, ଆଗ ହିଙ୍ଗୁଲା ଗ୍ରାମରେ ଗୋ ଜନ୍ମିଲି ସେଠାରେ। ହଁ, ହଁ। ଗୋପପୁର ମା ଗୋ, ଆମ ସୋନପୁର ଜିଲ୍ଲା କେନ୍ତା ବୋଲଛନ୍? ଗୋପପୁର ଆମ ସାଇଡ ଗାଁ। ସାଇଡ ଗାଁ ହିଙ୍ଗୁଲା ଗାଁ। ଆଗ ହିଙ୍ଗୁଲା ଗ୍ରାମରେ ଗୋ ଜନ୍ମିଲି ସେଠାରେ। ତୁମର ପାଦେ ମୋ ଭକତି ଦୀନ ବନ୍ଧୁ। ସବୁଦିନ ଏନ୍ତା ସେବା କରୁଥ ମୋର୍। ଯୁଗେ ଯୁଗେ ରହୁ ମତି ଗୋ। ଆଗ ଦୂତୀ ବୋଲି ନାମ ଦେଲେ ରାଧିକା। ଆଗ ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା। ଅଶ୍ୱମେଧ ଯଜ୍ଞରେ ଶେଷରେ ରାମ। ଆନନ୍ଦେ ଚାଲିଲେ ବୈକୁଣ୍ଠ ଧାମ ଗୋ। ଶାପ ଦେଇ ଚାଲିଗଲେ। ଆଗ ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା। ହଁ, ହଁ। ବାବୁ ଗୋ, ସେଇ ମୁଇଁ ଯେ ସୁବର୍ଣ୍ଣ ପିତୁଲା। ଆମର ଅଙ୍ଗ ସଙ୍ଗ ହେଲା ନନ୍ଦର ବଲା। କୃଷ୍ଣ ଆଡୁ ଦୁଇଟା ପିଲା ଗୋ। ପିଲା। ହଁ, ହଁ। ତୁଇ ସେଥିର୍ ହଇରେ ବେଟା, ଏମାନେ କହୁଛନ୍ ଦୂତୀ ବୋଲି ନାମ ଦେଲେ ରାଧିକା। ହଁ, ହଁ। ତ୍ରେତୟା ଯୁଗରେ ମୁଇଁ ସୁବର୍ଣ୍ଣ ସୀତା ବୋଲଛେ। ହଏ। ଇମାନେ ପ୍ରକୃତ ସୁବର୍ଣ୍ଣ ସୀତା ହେଇଥିଲେ। ଏକ୍ଚୁଆଲି ବୁଆ, ତୁଇ ବୁଡ଼ି ବୁଡ଼ି ପାନ୍ ପିଇ ଦଉଛୁ। ମୁଇଁ କାଁ କଲି? ଲୋକେ ବୁଠି କେ ବୁଠି ନାଇଁ ବୋଲବାର ରେ ବୁଆ। ସେନୁ କହ ତ କାଁ ହେଇଛେ ଯେ? କେତେବେଲୁ ଲେଛେଇ ଦେଇଛି ଆର୍ ତୁ ପଡ଼ି ଦେଇଛି, ଦେଖ। ଆଗ ବେନି ପୁତ୍ର ଜନ୍ମ ତୁମ ବ୍ରହ୍ମରୁ। ଉଦ୍ଧବ ଖଲ କାର ମହାମେରୁ, ଆଗ ପାଣ୍ଡବଙ୍କ ରକ୍ଷା ପାଇଁ। ଆରେ ଖଲ କାର ଯେ ମୋର ବିବର ଖୋଲିଲେ। ହଁ, ହଁ। ଆଗ ଖଲ କାର ଯେ ମୋର ବିବର ଖୋଲିଲେ। ଖାଣ୍ଡବ ବନକୁ ଯାଇବା ବଘରାଇ, ଉତ୍ତର ଦେଲି ବୁଝାଏ ଗୋ। ହେଲା କି ଆଉ ଅଛେ ତାହେଲେ ପଚରା ବାବୁକେ। କାଁ ହେଲା? ନାଇଁ, ନାଇଁ, ଉଦ୍ଧବ ଖଲ୍ୟକାର ଦୁଇଟା ଠିକ କହେଲ। ହଁ। ସେ ଉଦ୍ଧବ କାଁ କାମ କରସନ୍ ଆର୍ ଖଲ୍ୟକାର ବୀର କାଁ କାମ କରସନ୍? ଓହୋ, ଉଦ୍ଧବ ପଣ୍ଡିତ କାମ କରସି ଆର୍ ଖଲ୍ୟକାର? ଆର୍ ଖଲ୍ୟକାର କାଁ କାମ କରସନ୍? ଚୋର କାମ। ଦୂତୀ ଗୋ, ହେବାଟା ହେଲା ଗୋ ଧନ। ହଇ! ଏ ଗୋପାପୁର ଅଛେ ମୋର ଲଭର। ହରି ଯା ଗୋ ଦୂତୀ ତୁଇ ତାରାପୁର।